ວິນາທີບີບຫົວໃຈ ກູ້ໄພໄທໄປບອກລາສອງແມ່ລູກ ແລະກໍຄອບຄົວສອງຄົນທີ່ຕິດຢູ່ໃນຖ້ຳ ນ້ຳຕາແຕກກັນພາບພາບ. ທ່ານຜູ້ຊົມ ບໍ່ຢາກເຫັນພາບບັນຍາກາດແບບນີ້ເລີຍ. ສະບາຍດີ FC ແຟນຄລັບ ມາພົບມາພໍ້ກັນຊ່ວງສາຍໆ ບ່າຍໆ ເນາະ. ບາງຄົນກໍຄົງຈະກິນເຂົ້າກິນນ້ຳແລ້ວແຫຼະ, ບາງຄົນກໍຄົງຈະພັກຜ່ອນຢ່ອນໃຈ ລໍຖ້າຟັງຂ່າວຄາວຈາກໜ້າຖ້ຳ. ມື້ນີ້ກໍຖືວ່າເປັນຂ່າວຮ້າຍອີກຂ່າວໜຶ່ງເນາະ, ເປັນຂ່າວທີ່ບໍ່ຄ່ອຍດີ ເມື່ອທີມງານກູ້ໄພ ເຊິ່ງເປັນທີມງານຫຼັກ, ຂໍໃຊ້ຄຳວ່າທີມງານຫຼັກ, ເຖິງແມ່ນວ່າເຫດການນີ້ມັນຈະເກີດຢູ່ບົນແຜ່ນດິນລາວ, ແຕ່ວ່າທີມງານໄທເຂົ້າມານີ້ຖືວ່າເປັນທີມງານຫຼັກເນາະ, ສາມາດປະຄັບປະຄອງ, ສາມາດວາງແຜນຕ່າງໆນານາ, ສາມາດຕັດສິນໃຈໄດ້ວ່າມື້ອື່ນຈະເຮັດຫຍັງ, ມື້ແລງນີ້ຈະເອົາຈັ່ງໃດ, ຈະສູ້ດ້ານໃດ. ຄືກູ້ໄພໄທນີ້ເປັນໜຶ່ງໃນທີມງານຫຼັກ, ເຊິ່ງບໍ່ສາມາດແບ່ງແຍກອອກວ່າ ລາວເປັນຫຼັກ, ໄທເປັນຫຼັກ. ເຂົ້າມາພາລະກິດນີ້ຄືມາເຊື່ອມໂຍງເປັນທີມງານດຽວກັນລະຫວ່າງກູ້ໄພໄທລາວ. ໃນເມື່ອມື້ນີ້ມາເຖິງວິນາທີສຸດທ້າຍຂອງຮ່າງກາຍ ແລະ ຈິດໃຈຂອງທີມງານກູ້ໄພຂອງພີ່ນ້ອງຊາວໄທ, ກະເຮັດໃຫ້ຕ້ອງມີການຈາກລາ, ຕ້ອງມີການຖອນໂຕ. ອຸປະກອນລາຄາເປັນລ້ານຍັງຕິດຢູ່ໃນຖ້ຳເນາະ, ຍັງຕິດຢູ່ໃນຖ້ຳ. ແຕ່ວ່າພາລະກິດຄັ້ງນີ້ບໍ່ແມ່ນວ່າຈະຍຸຕິລົງໃດ, ທີມງານກູ້ໄພລາວ ແລະ ຍັງຕ່າງຊາດອີກສາມສີ່ປະເທດຍັງຈະດຳເນີນການຕໍ່ໄປ, ຂໍອະໄພ. ມັນຈຸກໃນອົກຈຸກໃນໃຈ, ເວົ້າກະລີ້ນພັນກັນໄປທຸກຄົນເອີຍ. ບໍ່ຄິດບໍ່ຝັນວ່າມັນຊິມີຈຸດຈົບແບບນີ້. ຫ້າຄົນກໍຍັງວ່າຊ່ວຍເຫຼືອອອກມາໄດ້, ແຕ່ພາລະກິດສອງຄົນນີ້ມັນຄູນສາມຄູນສີ່ ຄວາມໜັກຄວາມໜ່ວງຂອງຫ້າຄົນ. ທີແລກເຮົາກໍຄິດວ່າເຈີຫ້າຄົນນັ້ນວ່າໜັກໜ່ວງແລ້ວ, ກໍຄິດວ່າສອງຄົນນີ້ກໍຄົງຈະບໍ່ຍາກ, ເພາະວ່າເຮົາຜ່ານຈຸດຫັກໂຫມມາແລ້ວ. ແຕ່ມັນກະເປັນໄປບໍ່ໄດ້, ຈົນເຮັດໃຫ້ທີມງານກູ້ໄພໄທມອບແຜນການ ແລະ ພາລະກິດທັງໝົດໃຫ້ກູ້ໄພລາວສືບຕໍ່ສານຕໍ່ ຫອບເຄື່ອງຫອບຂອງລົງຈາກເຂົາ, ໂດຍມີອ້າຍນ້ອງທະຫານກອງຫຼອນ ແລ້ວກະມີທັງເພື່ອນໆຊາວໜຸ່ມເນາະ, ໝູ່ຂອງນ້ອງອ້ວນ. ນ້ອງອ້ວນກໍນຳໜ້າພາທາງມາຂົນເຄື່ອງຂົນຂອງຈາກໜ້າຖ້ຳ ລົງມາເຈີສອງຄອບຄົວ ອຸ້ມລູກນ້ອຍ ຄອຍສົ່ງທາງຢູ່ທີ່ສູນປະຕິບັດການຊົ່ວຄາວທາງລຸ່ມຕີນເຂົາ ໄດ້ບອກລາ ໄດ້ບອກກ່າວກັນ ມັນເໝືອນຟ້າຜ່າລົງກາງໃຈ ທີມງານກູ້ໄພໄທໄປ ປຽບເໝືອນວ່າພາລະກິດນີ້ໄດ້ຢຸດລົງ ໃນຄວາມຄິດຂອງສອງຄອບຄົວນັ້ນໃດ໋. ເພາະວ່າຕ້ອງຍອມຮັບວ່າຝີໄມ້ລາຍມືຂອງກູ້ໄພໄທມັນບໍ່ທຳມະດາ, ເກັ່ງລະດັບຊາດລະດັບສາກົນ. ແຕ່ວ່າກ່ອນຈະໄປ, ທີມງານໄທຫຼາຍຄົນກໍໄດ້ມອບນ້ຳຈິດນ້ຳໃຈໃຫ້ກັບສອງຄອບຄົວນັ້ນ, ທ່ານຜູ້ຊົມ, ໂດຍສະເພາະກໍຄື ປອນ ຈັກກຣິດ. ເພິ່ນເວົ້າມື້ເຊົ້ານີ້ວ່າເພິ່ນຈະໃຫ້ 30,000, ແຕ່ເພິ່ນກໍໃຫ້ເປັນເງິນສົດໄປແລ້ວ, ໃຫ້ຄອບຄົວແລກ 3 ລ້ານ ແລະ ອີກຄອບຄົວໜຶ່ງເພິ່ນກໍຊິໂອນໃຫ້ຕາມຫຼັງ, ກໍຊິປະມານລາວໆແລ້ວປະມານ 6 ລ້ານປາຍກວ່າໆ, ກໍຖືກຢູ່ປະມານ 10,000 ກ່ອນໜ້ານີ້, ທ່ານຜູ້ຊົມ. ອັນນີ້ເພິ່ນໃຫ້ເງິນສົດໄປກ່ອນເນາະ, ເພິ່ນໃຫ້ເງິນສົດໄປກ່ອນ. ແຕ່ວ່າກໍມີບາງຄົນກໍໃຫ້ຜູ້ລະພັນ ຜູ້ລະຫຍັງຕ່າງໆ. ຄວາມຈິງບໍ່ໃຫ້ກໍບໍ່ເປັນຫຍັງ, ເພາະວ່ານ້ຳໃຈກູ້ໄພໄທນີ້ມັນຍິ່ງໃຫຍ່ມະຫາສານໃນເຫດການຄັ້ງນີ້. ການທີ່ເຂົາເຈົ້າເສຍສະຫຼະເວລາອັນມີຄ່າ, ເສຍເງິນເສຍທອງເສຍຄຳ, ຖິ້ມວຽກຖິ້ມການຖິ້ມງານເຂົ້າມາຊ່ວຍ, ມັນກໍປຽບເໝືອນທີ່ວ່າ ທັງຄອບຄົວຜູ້ປະສົບໄພໄດ້ຮັບສິ່ງທີ່ຍິ່ງໃຫຍ່ມະຫາສານແລ້ວນະ, ແຕ່ອັນນີ້ຍັງຄວັກເງິນຕົນເອງໃຫ້ຕື່ມ, ມອບໃຫ້ຕື່ມ. ອັນນີ້ຄືນ້ຳໃຈອັນປະເສີດຂອງທີມງານກູ້ໄພໄທ. ລາຍລະອຽດໃຫ້ທຸກຄົນໄປຊົມຄລິບວິດີໂອດັ່ງກ່າວນີ້ກ່ອນ, ແລ້ວຈະມາພໍ້ກັນໃນຊ່ວງຕໍ່ໄປ. ເອີ ມຶງລົງມາອີກ ເຂົາຢູ່ເຕີກໍເອແລ້ວບໍ່ ເລງເຂົາຈະຂຶ້ນມາເມື່ອແລ້ວບໍ່. ເຮີ້ຍ ຄຸນອ້ວນ. ໂອ້ ເນຍ ເດືອດຊະເນາະ. ໃຜຊິກ້າໄປນຳມຶງລະອ້ວນ? ຂຶ້ນວະ ເອົາຂຶ້ນເລີຍ. ອ້ວນນຳທີມ. ຂອງແທ້ນະ. ເອົາໄປໄດ້ອີກ ທີລະອັນແບບ. ໂອ້ຍ ສັ່ນເປັນສັ່ນເວີຍ. ນີ້ແຫຼະ ຊີວິດມັນຈຶ່ງມີສີສັນ. ລາໃຫ້ເມືອນຳແຂວງ ລາຊຸໂນລາໃຫ້ເມືອນຳແຂວງ ລາເອົາລົດນ້ອງມາ. ທີ່ແລກໄໝ? ເນີ້ຍ ສອງຄອບຄົວແລ້ວເນີ້ຍ. ເຂົາຈະເອົາເມືອມື້ນີ້ ລົດນ້ອງຢູ່ວຽງ ຈະເອົາເມືອມື້ນີ້. ຝາກຊຸໂນລາຈຸຫຍັງເມືອນຳທີມງານແຂວງເດີ ອ້າຍເມືອແຂວງວຽງ ເພື່ອຊິໄດ້ ປີໜ້າໜ້າຈະຮູ້ນະ ພາໄປສົ່ງຢູ່ດ່ານມິດຕະພາບ. ຄັບ ກໍເທົ່ານີ້ ເກັບໄວ້ຢ່າງດຽວ ລູກຝັນ ຕັດເຕັມທີ່ກັນແລ້ວ ມີເກັບໄວ້. ສູ້ເດີ. ອັນນີ້ຜົມມີໄມ່ມາກ ຈະເປັນເມືອງໄທ. ດຽວພີ່ ດຽວຜົມໂອນໃຫ້ນະ ພີ່ ຄັບ. ໂຕກັບອັນນັ້ນລະເມືອນຳຈຸແຂວງເດີ ລະມາເອົາລົດເຮົາຢູ່ແຂວງມາ. ອ້າຍເສັງລາວມີວຽກຕ້ອງໄດ້ໄປສົ່ງທີມງານທີ່ໄທ ໄປອັນນາດ່ານມິດຕະພາບ ໃຫ້ລາວໄປຖ້າຢູ່ວຽງທີ່ເດີນບິນ. ເຂົາຍັງໄມ່ຢຸດນະ ເຂົາເຮີບເລີກທີ 5 ເລີຍ ດຽວກໍອອກມາ ດຽວເຂົາກໍອອກມາ. ພະຍາຍາມສັບໆກັນ ຍັງໄມ່ຢຸດ ຍັງໄມ່ຢຸດ. ລາວມາລາວເອົາລົດເຮົາຢູ່ແຂວງ. ຄົນເຂົ້າມາ ເຈົ້າ ຈຳນວນໜຶ່ງເອົາໄປພຸ້ນເລີຍ ເອົາພັດລົມມາພີ້ ນ້ອງມາແປພາສາລາວ ສື່ສານກັນບໍ່ເຂົ້າໃຈລາວບາດນີ້ ອາຫານໄປພຸ້ນ ຄົນມາພີ້. ມີຊື່ອິນເຕີຢູ່ນີ້ ມີຢູ່ນະ ໃນຊື່ຂອງເຂົາແບບມັນຈະມີຢູ່ນະ. ຄັບ ມາສົ່ງໃຫ້ເດີ. ຄົນນີ້ເຂົາມີເງິນສົດ ເອີຍ ມີທະນາຄານໃຊ່ໄໝ? ຮະ? ຄົນນີ້ ຄົນນີ້ ໄມ່ມີທະນາຄານ. ຄົນນີ້ໄມ່ມີ ແຕ່ດຽວແປັບໜຶ່ງ ດຽວຖ້າມີຄົນເອົາມາໃຫ້ໄດ້ ດຽວຜົມຈະໃຫ້ພີ່ມອບເປັນເງິນສົດເລີຍ. ຄົນເຂົ້າມາ ເຈົ້າ ທຸກຄົນເຫັນນຳກັນແລ້ວຫຼືບໍ່? ຈິດໃຈທີ່ປະເສີດ ເພາະວ່າຄົນທີ່ມານີ້ ລ້ວນແລ້ວແຕ່ເປັນມູນລະນິທິ ລ້ວນແລ້ວແຕ່ເປັນອັນນ່າ ສະມາຄົມກູ້ໄພ. ຈິດໃຈຂອງແຕ່ລະຄົນນີ້ເຮົາຮູ້ຈັກກັນດີ. ຜູ້ໃດທີ່ຈະຢູ່ໃນໜ່ວຍງານກູ້ໄພ ຜູ້ນັ້ນຕ້ອງມີຈິດໃຈເນາະ ອັນປະເສີດ, ຈິດໃຈທີ່ຈະຊ່ວຍເຫຼືອຄົນອື່ນ, ດູແລຄົນອື່ນໂດຍທີ່ບໍ່ຫວັງຜົນຕອບແທນ. ເຮົາຮູ້ຢູ່ແລ້ວ, ແຕ່ບໍ່ຄິດບໍ່ຝັນວ່າຈະມາເຮັດໃຫ້ກັບສອງຄອບຄົວລະຍິ່ງໃຫຍ່ມະຫາສານຂະໜາດນີ້. ແລ້ວຍັງບໍ່ພໍ ຫ້າຄົນທີ່ອອກໄປ ຍັງບໍ່ຮູ້ຂ່າວຄາວວ່າທີມງານໄທຈະຈາກໄປມື້ນີ້ໄດ້ຊິກັບບ້ານ. ຄັນເຂົາຮູ້ນະ ເຂົາຄົງຈະແລ່ນມາຫາແນ່ນອນ, ຄົງຈະແລ່ນ ຄົງມາສົ່ງທາງ ໄດ້ເສຍນ້ຳຕາກັນອີກຄັ້ງແນ່ນອນ ທ່ານຜູ້ຊົມ FC ແຟນຄລັບ. ອັນນີ້ຄືເລື່ອງລາວທີ່ມັນເກີດຂຶ້ນ ແລະ ມັນເຮັດໃຫ້ບັ່ນທອນຈິດໃຈສອງຄອບຄົວທີ່ຜົວຍັງຕິດຢູ່ນັ້ນ ແລ້ວກໍບັ່ນທອນກູ້ໄພທີ່ຍັງຢູ່ໜ້າຖ້ຳ, ບັ່ນທອນປະຊາຊົນລາວ, ບັ່ນທອນຈິດໃຈປະຊາຊົນໄທ. ບໍ່ຢາກໃຫ້ມັນເກີດພາບບັນຍາກາດນີ້ເລີຍ. ແຕ່ກໍເຂົ້າໃຈ ທຸກຄົນມີພາລະໜ້າທີ່, ທຸກສິ່ງທຸກຢ່າງເຮົາເຮັດ ມັນມີເວລາຂອງມັນ, ມີເວລາເກີດ ແລະ ມີເວລາຈົບຂອງມັນ ໂດຍທີ່ເຮົາບໍ່ສາມາດຄວບຄຸມມັນໄດ້. ທຳມະຊາດມັນເປັນໂຕຈັດສັນໃຫ້ເຮົາເອງ. ໃນຖານະທີ່ຂ້ອຍກໍຜູ້ໜຶ່ງທີ່ເຮັດຄລິບເຮັດຂ່າວທາງສັງຄົມອອນລາຍ ກໍຈະຂໍຂອບບຸນຂອບຄຸນທີມງານກູ້ໄພໄທໝົດສູ່ຜູ້ສູ່ຄົນ ເພາະວ່າບາງຄົນກໍຮູ້ຊື່ ບາງຄົນກໍບໍ່ຮູ້ຊື່. ເວລາເອົາໄປເຮັດຂ່າວ ບາງຄົນກໍໄດ້ເອົາຮູບລົງ ບາງຄົນກໍບໍ່ໄດ້ເອົາຮູບລົງ ເຊິ່ງຊອກບໍ່ໄດ້ ທ່ານຜູ້ຊົມເນາະ. ກໍຂໍໃຫ້ກູ້ໄພໄທໝົດທຸກຄົນມີສຸຂະພາບຮ່າງກາຍແຂງແຮງ, ກັບໄປພຸ້ນແລ້ວຂໍໃຫ້ມີການມີງານປະທັງເຂົ້າມາ, ຂໍໃຫ້ມີເງິນມີຄຳ, ຂໍໃຫ້ລ່ຳໃຫ້ລວຍ, ສຸຂະພາບຮ່າງກາຍແຂງແຮງ ທັງກູ້ໄພ ທັງຄອບຄົວ ທັງຕະກູນ ໝົດສູ່ຜູ້ສູ່ຄົນ. ແລະ ຂ້ອຍກໍຫວັງວ່າມານັດຈະຕາມຫານະ ວົງຕະກຸນໂຄດເຫງົ້າສັກກະລາດຂອງແມ່ໃຫ້ເຈີໄວໆນີ້ ເພາະວ່າພີ່ນ້ອງທາງສະຫວັນນະເຂດກໍຈະຊ່ວຍປະສານງານ ຈະຊ່ວຍຊອກຫາວ່າຊັ້ນເດ້. ເຂົາກໍມາຖາມຂໍ້ມູນນຳຂ້ອຍຢູ່ຄືກັນ. ສຳລັບຄລິບນີ້ຝາກຝັງເອົາໄວ້ສ່ຳນີ້ກໍແລ້ວກັນ. ສະບາຍດີ.